ເຊີນຈ້າ. ລົດພຸ່ມພວງມາ ໄປຊື້ຜົນລະໄມ້ ລົດພຸ່ມພວງ. ມີເງິນສົດບໍ່ໄດ້ຂາຍ ບາງຄົນບໍ່ມີເງິນສົດ ສະແກນໄດ້. ອີ່ຫຍັງນີ້? ລະໄມເຫລອ? ລະໄມ. ໄມ່ຕ້ອງກິນກັບເຂືອ ມະເຂືອ ກິນອະໄລດີ? ມະມ່ວງກໍມີ. ອີ່ຫຍັງນີ້? ເຫັນບັກຫຸ່ງກໍຊື້ບັກຫຸ່ງວ່າຕິເຈ້. ເຂົ້າປຸ້ນ ນ້ຳຢາລາວບໍ່? ນ້ຳຢາລາວ. ອໍ ນ້ຳຢາໄທໝົດຕິນີ້. ເບິດນີ້. ໂອ້ຍ ຂາຍດີ ຄືເອົາມາໜ້ອຍ. ອັນທີ 10 ບາດ ສາທຸ. ຂອງຫວານກໍ ມີ. ເຫັນເຂົ້າປຸ້ນ ໜົມຈີນບໍ່ໄດ້ເດີ. ຂະໜົມ ມັນຫຼາຍໂພດ. ເລືອກເອົາເດີ ຜູ້ໃດກໍໄດ້. ມະກອກໍມີຕອມ ນີ້ໄງມະກອ. ເອີ ພັນນີ້ກອບ. ກໍບໍ່ບອກລູກຄ້າ. ໝາກໄມ້ກໍມີ ໝາກມ່ວງກໍມີ ຂອງຫວານ. ພໍ່ຄ້າ ລົດພຸ່ມພວງ ຫຼາຍຢ່າງຄັກ ກິນຫຍັງດີເນາະ. 10 ບາດ. ຖືກບໍ່ຖືກ? 10 ບາດ 10 ບາດ 10 ບາດ. 30. ເອີ ໂອ້ ສະແກນ. ແຕ່ບໍ່ໃຫ້ສະແກນກໍຕິດໜີ້ໄວ້ກ່ອນແລ້ວ. ເອີ ບັກຫຸ່ງໜ່ວຍງາມໆເລີຍ. ເອົາແລ້ວຍາຍ. ເອີ ເອົາແລ້ວເຫຼີ? ອ່ອນຊ້ອນຢູ່ ແຕ່ວ່າກິນບໍ່ ໂອ້ຍ ກໍຍັງວ່າຫຼາຍຢ່າງ ຈະໄດ້ກິນອີ່ຫຍັງນີ້. ຂອງຫວານກໍຢາກຢູ່ ແຕ່ວ່າກໍຍັງງົດໄງ. ນີ້ແມ່ນຍັງກິນ ຍັງກິນ ເຢັນ ຄືວ່າເຢັນບໍ່? ເອົາມານັ່ງກິນແຊ່ເຢັນໄວ້ ນັ່ງກັດກິນເຢັນເດ້. ມັນບໍ່ໄດ້ແຊ່ເຢັນ ແລ້ວ ແຊ່ເຢັນເນາະ. ຢາກລາວຮູ້ວ່າເພື່ອລາວຫາແນວກິນ. ດຽວຜົມສະແກນໃຫ້ກໍໄດ້. ໂອ້ ສະແກນ. ເຮີ້ຍ ມັນເທ່ເດ້ ຄືຍັງ 10 ບາດກໍສະແກນ ສະແກນນຳ. ມາຟຽງມາໄຟ. 10 ບາດກໍສະແກນ. ເອີ ເດີ ມາຈ່າຍຍັງ ຈ່າຍແລ້ວ. ໜົມຈີນນີ້ ໂອ້ ເສຍດາຍນ້ຳຢາປ່າ ເອີຍ ນ້ຳຢາ. ເອົາ ກັບໜູຖືມາເຜື່ອຢູ່. ດຽວໆໆ ສະແກນເອົາດອກ. ນີ້ ອັນນີ້ ເອົາ ສະແກນໄປເລີຍ. ໄຂ່ຫົງ ໄຂ່ຫົງ. ນີ້ນຳໃຫ້ກັບຕັນ. ເອີ ເອົາ ອັນນີ້ໄຂ່ຫ່ານບໍ່? ອັນດຽວກັນບໍ່? ອັນນີ້ ເອີຍ ນີ້ ຂະໜົມອັນ ອັນດຽວກັນບໍ່? ບໍ່ເດີ ອັນຄົນລະອັນເດີ. ນີ້ ນ້ຳຕານກັບບໍ່ນ້ຳຕານບໍ່? ເອີ ເຫັນນົມຈີນກັບຜ້າບໍ່ໄດ້ເດ້ ກັບນົມ ອັນນີ້ຈັກບາດ? 20 ບາດບໍ່? ອັນນີ້ຂ້ອຍຈ່າຍເອງ. ອັນນັ້ນໃຫ້ເຂົາສະແກນ ເຂົາຢາກສະແກນ. ເອົາຂະໜົມຂ້ອຍ 20 ບາດ. ອຸ້ຍ ອັນນີ້ກໍເປັນຕາແຊບນີ້ແໝ່. ອັນນີ້ 20 ອັນນີ້ 10 ບາດ. ໂອ້ ເອົາ ບໍ່ຄືກັນ. ອຸ້ຍ ໃນຖົງຫຼາຍກວ່າເດີ. ດຽວໆ ຜັກໃນຕູ້ກິນກ່ອນເພິ່ນ. ເອີ ໂອ້ ອ່ອນຊ້ອນພຸ່ມພວງ. ນີ້ເດ້ ບໍ່ມີຜູ້ຢາກວ່ານີ້. ຜູ້ໃດມັກ ຄືວ່າຊິຕຳບັກຫຸ່ງຢູ່ ກອບໆ. ຫຼາຍຢ່າງເກີນ ເລືອກບໍ່ຖືກ.